ନି ଶୁନଲେ ନେ। ଓଡ଼ିଆରେ ଡାକମା ବୋ। ଓଡ଼ିଆରେ ଡାକ ଦେ, ନା ଧରି କରି ଡାକ। ଡାକମା। ନା ଧରି କରି ଡାକ ଦେ ନା। ହୋଇ କି ରାଧା ମାଇ କବାଟ ଖୋଲ ଗୋ କିଶୋରୀ। ଓହୋ ରେ, କିଏ ସେ ଡାକୁଛ ମୋ ନାମ ଧରି, ବାବୁ ଗୋ, ମୋର ନାମ ଧରି? ରାଧା ମାଇ ଗୋ, କାମ ଦୂରେ ଡାକୁଛି କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରୀ, ବାବୁ ଗୋ, ଶ୍ରୀ ଶୁକ ସାରୀ। ରାଧା ମାଇ ଗୋ, ମୋର ନାମ ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ, ଫେରିଯ ସ୍ୱର୍ଗ ଭୁବନ, ବାବୁ ଗୋ, ଫେରିଯ ସ୍ୱର୍ଗ ଭୁବନ। ରାଧା ମାଇ ଗୋ, ମୋର ନାମ ରତିକାନ୍ତ ଭ୍ରମର ବର। ଚୁମ୍ବିବି ପୁଷ୍ପ ତୋହର। ଦିନା ଗୁମା ମୁଁ। ଇ ମାଇ ପିଲା ସତେ ସେ ପୁଷ୍ପ ଚୁମା ଭମର ଆଇଛନ୍ କାଏଁ? ଏ ମା, ଫୁଲ ଚୁମ୍ବା ଲାଗି ପିଲା ଦୌଡ଼ି ଦୌଡ଼ି ପଲେଇଛେ, ସୀତା କାକରେ ବି। ସତେ ଗୋ। ଶୁଣ ତ, କେଲି କରବା ବୋଲେ ଫିଲ୍ଡକେ ବାହାର। ହଁ। ଏ ମା, କେଲି କରବ ବୋଲେ ଫିଲ୍ଡକେ ବାହାରେ କରି କେଲି କର। ଯେ ନା ଗୋ ବାବୁ, ତମେ ବାହାରେ ଥାଇକରି ମୁଇଁ ଭିତରେ ଥିଲେ ନି। ଏ ହେ! ନି ହୁଏ। କେନ୍ତା ନାଇଁ ହୁଏ? ଫିଲ୍ଡକେ ଆଇଲା ଲାଗି ହେବା। ତମେ କେନ୍ତା କରି ଜାନ, କେନ୍ତା? ହଁ, କେନ୍ତା କରି ଜାନବ, କାଲି ଯାକେ, ପାହାଡ଼ି ଯାକେ, ଧୁବଲି ଯାକେ। ବାହାରେ ବୋଲେ ଦେଖୁ। ହଁ। ତମେ ମତେ ନି ଦେଖବାର ତାହେଲେ କେଁ? ତମକୁ ଆମେ କେନ୍ତା କରି ଦେଖମୁ ରେ, କାଣି ଯାକେ, କୁଦି ଯାକେ। ହେ ମୋର ଫୁଲକେ ଦେଖିଲୁ ହେ ନାଇଁ, ହେ ମୋର ରେ ନାଗର ବର। ଏ ମା, ଫିଲ୍ଡକେ ବାହାର, ତୁମର ଫୁଲ ଟିକେ ଦେଖାବ। ହେ ମୋର ଫୁଲକେ ଦେଖିଲୁ ହେ ନାଇଁ, ହେ ମୋର ରେ ନାଗର ବର। ହେ ମୋର ଦଗାଦାର ରେ, ହେ ମୋର ମନ ଚୋର ରେ। ଆଚ୍ଛା ରେ। ହେ ମହ ମହ ବାସୁଅଛେ ହେ ମୋର କହର, ଏ ମହ ମହ ବାସୁଅଛେ ମୋର କହର। ଲାଗୁଛି ରେ। ହେନ୍ତା ବି ସତ୍ କଥା ଯେ। ବାନ୍ତି ଲାଗୁଛି। ଯେ ହେନ୍ତା ଫୁଲ ଆମକୁ ଦରକାର ନାଇଁ ସେ। ହେ, ରହ ନ, ଇ ଫୁଲର ବାସନା ତୋତେ ଭଲ୍ ଲାଗୁଛି? ହାଁ? ଆର୍ କାଁ ବୋଇଲୁ? ଫୁଲର ବାସନା ଜାଣିଛୁ? ନି ଜାଣି। ବୁଝିଲେ କୋନ୍ ଭା? ଆଗୋ, ତମେ ଘୁଲି ଘୁଲା ଖାଇଥିବେ, କଣ କଣ ବନ୍ଧୁଥିବା? କିଏ? ଆମେ ତ ଘୁଲି ଖାଉ ମାନେ ଭାବି ଦିଛୁ। ରଜା ମହାରାଜ ଘରର ପୁଅ ମାନେ ଘୁଲି ଖାଉଛେ ବୋଲି। ରଜା ଘରର ପୁଅ କେବେ ଘର ଘର ନାଇଁ ଯାଏ ରାତିର୍ ବେଲେ ଗୋ। ଓ, କିଏ? କିଏ? ଆମେ ଅଲଗା ଘରକେ ଯାଇଛୁ ବା। କାର୍ ଘରକେ ଆଇଛ? ଆମେ ଆମର ମାମୁଁ ଘରକେ ଆଇଛୁ। କେନ୍ ତମର ମାମୁଁ? ଚନ୍ଦ୍ରସେନା ମାମୁଁ। ଏ ଜିଭ୍ ଚାବି କରି ମରିଗଲାନ। ଆଲା ବେଲେ ଇ ଛକା ମତେ ଭେଟ ଦେଖିଛେ। କାଁ ବୋଇଲେ? ଅଞ୍ଜା, ଆର୍ ଅଚିନ୍ତା ଛାଡ଼ବ ବୋଲିଛନ୍। ତମର ଘର ଆଡ଼େ ଯିମୁ ବୋଇଲ? ହଁ। ଡାକ ଦିଅ ତ ତୋର ମାମୁଁକେ। ମାମୁଁ! ଓ! ଏ ରାଧାର ଘର ହେବା ଲାଗି ମୋଲ ମୋଲେଇ ଯାଉଛେ। ହେ ମୋର ଫୁଲକେ ଦେଖିଲୁ କା ନାଇଁ, ମୋର ନାଗର ମୋର ଦଗାଦାର ରେ, ମୋର ମନ ଚୋର ରେ। ହେ ମହ ମହ ବାସୁଅଛେ ମୋର କହର, ମହ ମହ ବାସୁଅଛେ ମୋର କହର। ହଏ ଗୋ ମାମୁଁ, ଇ ପିଲା କଲିଆ ଭମର କି ଲଲିଆଟା ଗୋ? ସିଲା କଲିଆ। କଲିଆ ଭମର ହେ। ଲଲିଆଟା ନୁହେଁ? ହଁ, ହଁ। ଆଉ କଲିଆ ଭମର। ମା, ମୁଇଁ ଘର ଭିତରେ ଥିମି ଯେ ବାହାରକେ ଟିକେ ବାହାର ତ ଦେଖମି ବୁଝୁଲା କି ନି। ଏ ମା, ତୁମେ ଭିତରେ ଥାଇକରି ଆମକୁ କହିଲେ ନି ଚଲେ। ହେନ୍ତା କେଁ? ହେ ମୋର କଲିଆ ଭମର ମାନେ।